ມື້ນີ້ລິນກໍຊິບໍ່ມີຫຍັງດອກ ກໍມາເວົ້າມ່ວນສູ່ກັນຟັງຊື່ໆນັ້ນລະ ເວົ້າເລື່ອຍເປື່ອຍຕາມປະສາ. ຈະມາເວົ້າເລື່ອງຜົວເມຍເນາະ ເລື່ອງລູກເລື່ອງເຕົ້າອັນນີ້ລະ ທີ່ເປັນກະແສກັນຢູ່ນີ້ລະພີ່ນ້ອງ. ພູດເຖິງວ່າເນາະ ຄົນເຮົາເນາະ ຖ້າເກີດວ່າຢູ່ນຳກັນບໍ່ໄດ້ ແມ່ນຊິໄປເອົາຜົວໃໝ່ເມຍໃໝ່ ຈັກເປັນຈັກຄົນ ບໍ່ມີໃຜສົນໃຈເດ້ພີ່ນ້ອງ. ຫາກແຕ່ວ່າການມີລູກມັນກໍຕ້ອງດູແລຮ່ວມກັນເດ້ ແມ່ນບໍ່? ຖ້າເກີດວ່າຝ່າຍໃດຝ່າຍໜຶ່ງຈາກລາໂລກນີ້ໄປ ຢ່າງໜ້ອຍໆກໍເຫຼືອອີກຝ່າຍໜຶ່ງ ເດັກນ້ອຍມັນຊິບໍ່ໄດ້ເຂວ້ງຫັ້ນນາ. ຢ່າຊິໄປກີດກັນເຂົາຫຼາຍທໍ່ ເດັກນ້ອຍຈັ່ງໃດກໍສະເປີມໂຕດຽວກັນພີ່ນ້ອງ. ສະເປີມສອງໂຕມັນປະສົມກັນ ມັນກໍກາຍເປັນເດັກນ້ອຍ ແມ່ນບໍ່? ແລ້ວມັນບໍ່ມີສະເປີມໂຕດຽວປະສົມກັນເອງເດ້ ມັນເປັນສະເປີມສອງໂຕປະສົມກັນ. ເພາະສະນັ້ນມັນກໍສິດທິເທົ່າທຽມກັນທັງພໍ່ແລະແມ່ ແມ່ນບໍ່? ເດັກນ້ອຍນະ ບໍ່ວ່າຊິເດັກນ້ອຍ ຫຼືວ່າຜູ້ໃຫຍ່ເນາະ ຕາມທີ່ເຫັນອອກຕາມໂຊຊຽວ ຫຼືວ່າຕາມໂທລະທັດ ຫຼືວ່າອີ່ຫຍັງທຸກຢ່າງທີ່ເຮົາເຫັນເນາະ ບໍ່ວ່າຊິເປັນເດັກນ້ອຍ ຫຼືຜູ້ໃຫຍ່ ເຂົາກໍໂຫຍຫາພໍ່ແທ້ແມ່ແທ້ເຂົາເດ້. ເຂົາບໍ່ໄດ້ໄປໂຫຍຫາພໍ່ລ້ຽງແມ່ລ້ຽງເດ້ ແມ່ນບໍ່ພີ່ນ້ອງ? ເຂົາກໍຕ້ອງຢາກຢູ່ກັບພໍ່ແທ້ແມ່ແທ້ເຂົາເດ້. ເຂົາເໝືອນກັບວ່າມັນເປັນພູມຕ້ານທານໃຫ້ໂຕເຂົາຫັ້ນນະ. ແມ່ນຂະໜາດພວກທີ່ເຂົາເປັນລູກລ້ຽງຂອງຄົນອື່ນເນາະ ບາງເທື່ອເຂົາເອົາມາລ້ຽງ ລ້ຽງຢ່າງດີ ໂອ້ ຢ່າງດີເລີຍແຫຼະ ບໍ່ໃຫ້ຂາດຕົກບົກຜ່ອງ ເຂົາກະເສີບຄວາມອົບອຸ່ນໃຫ້ເຕັມທີ່ຄືກັນ ແຕ່ມັນບໍ່ແມ່ນພໍ່ແມ່ເຂົາແທ້ໆ ເຂົ້າໃຈບໍ່? ແຕ່ນ້ອຍໆນີ້ເຈົ້າຊິດີໄຊຫຍັງເຂົາກະດີໄຊໄດ້ທັງນັ້ນລະ ໃຫ້ແບບໃດກະໄດ້ ປັ້ນເອົາໂລດ ຊິປັ້ນແບບໃດກະປັ້ນໄດ້ຫັ້ນລະພີ່ນ້ອງ. ແຕ່ວ່າຍາມເຂົາໃຫຍ່ມາແລ້ວ ເຂົາຈະມີຄຳຖາມໃນໂຕເອງເດ້ວ່າ ເຂົາກໍຢາກຮູ້ເນາະ ວ່າພໍ່ແທ້ແມ່ແທ້ຂອງເຂົາເປັນໃຜ ເຂົາຈະສືບເສາະຫາເອງເດ້. ແລ້ວຜົນສຸດທ້າຍ ມັນຊິເປັນຄຳຖາມໃນໂຕເຂົາ ແລ້ວເຮັດໃຫ້ເຂົາປ່ວຍເປັນໂລກຊຶມເສົ້າ. ເຫັນຫຼາຍຄົນຢູ່ເດ້ພີ່ນ້ອງທີ່ເປັນແບບນີ້. ແນວສູ້ລະຢ່າກີດກັນເຖາະ. ຖ້າຍິ່ງທີ່ເປັນ ຍົກຕົວຢ່າງຄືເກົ່າຫັ້ນລະພີ່ນ້ອງ ຢ່າງເປັນກໍລະນີຂອງຜູ້ໃຫຍ່ບ້ານຟິນແລນຈັ່ງຊີ້ເນາະ ບໍ່ສົມຄວນທີ່ຈະກີດກັນລູກພົບພໍ້ໜ້າກັນເດ້. ແຕ່ເຮົາບໍ່ຮູ້ດອກເນື້ອແທ້ວ່າເພິ່ນຊິເປັນຈັ່ງໃດ ອີ່ຫຍັງຈັ່ງໃດ ພຽງແຕ່ເຮົາຟັງຂ່າວ ຫຼືວ່າເບິ່ງຄື FC ທົ່ວໆໄປນັ້ນລະ ເບິ່ງລາວວ່າ ເພິ່ນບໍ່ໄດ້ລູກມາຈັ່ງຊັ້ນຈັ່ງຊີ້ ເພິ່ນບໍ່ໄດ້ມີໂອກາດພົບພໍ້ໜ້າລູກພໍປານໃດ ຈັ່ງຊີ້ຈັ່ງຊັ້ນນັ້ນນະ. ແຕ່ເລື່ອງເທັດຈິງມັນຊິຈັ່ງໃດນັ້ນ ເຮົາບໍ່ໄດ້ເລິກເຊິ່ງຂະໜາດນັ້ນ ແລ້ວກະລິນກໍຈະບໍ່ຂໍໂຟກັສເຖິງຂະໜາດນັ້ນເນາະ ພຽງແຕ່ວ່າຫຍິບຍົກມາເປັນຕົວຢ່າງ ເພາະວ່າເພິ່ນເປັນແບບໄອດອນ ຫຼືວ່າເປັນຄົນດັງໃນສັງຄົມເນາະ ຊຶ່ງເຮົາສາມາດທີ່ຈະຫຍິບຍົກຂຶ້ນມາເປັນຕົວຢ່າງໄດ້. ເພິ່ນເອງເພິ່ນກໍບໍ່ໄດ້ມີຂໍ້ຕົກບົກຜ່ອງອີ່ຫຍັງໃນການດູແລລູກ ຄືວ່າທີ່ຈະຕ້ອງໄປຫາລູກ ແລ້ວເພິ່ນເອງເພິ່ນກໍເຮັດຖືກຕ້ອງຕາມກົດໝາຍທຸກສິ່ງຢ່າງ ແມ້ກະທັ່ງເພິ່ນຊິບໍ່ເຄີຍໄດ້ແຕ່ງງານກັບເມຍ ຫຼືວ່າຈັ່ງໃດກໍຊ່າງ ທີ່ເລີກລາກັນ ເພິ່ນກໍມີສິດຄືເກົ່າ ເພາະວ່າເພິ່ນໄດ້ໄປຂຶ້ນສານແລ້ວ ວ່າຈັ່ງໃດ ດູແລລູກສ່ຳໃດສ່ຳໃດ ເພິ່ນກໍເຮັດມາຖືກຕ້ອງແລ້ວເດ້ພີ່ນ້ອງ. ນັ້ນກໍສະແດງວ່າເພິ່ນເປັນພໍ່ທີ່ຖືກຕ້ອງຕາມກົດໝາຍ ເພາະສະນັ້ນເພິ່ນກໍຕ້ອງມີສິດທີ່ຈະຕ້ອງດູແລລູກ. ພີ່ນ້ອງ ເຖິງຊິມີສິດຫຼືບໍ່ມີສິດ ສະເປີມເດັກນ້ອຍສອງຄົນນະ ກໍເປັນສະເປີມລາວເດ້. ລາວສົມຄວນທີ່ຈະຕ້ອງໃຫ້ຄວາມອົບອຸ່ນແກ່ລູກຂອງລາວ ແລະ ລູກຂອງລາວນີ້ກໍສົມຄວນທີ່ຈະຕ້ອງມາໄດ້ຮັບຄວາມອົບອຸ່ນຈາກລາວເດ້. ແລ້ວລາວເອງ ລາວບໍ່ແມ່ນຄົນທີ່ຂີ້ຮ້າຍຂີ້ເລ່ ຊຶ່ງຈະບໍ່ໄດ້ມີອັນຊິກິນນະແໝ. ລາວກະໂດດເດັ່ນໃນສັງຄົມ, ງານການທຸລະກິດອີ່ຫຍັງຂອງລາວກະຮຸ່ງເຮືອງ. ແລ້ວກໍລາວບໍ່ແມ່ນເປັນບຸກຄົນອັນຕະລາຍ ຊຶ່ງຊິບໍ່ໃຫ້ລູກມາພົບພໍ້ໜ້າເລີຍ. ແມ່ນຢູ່ວ່າ FC ບາງຄົນກໍບອກວ່າບໍ່ມັກບໍ່ຊອບ. ເອົ້າ ເຈົ້າຊິບໍ່ມັກບໍ່ຊອບໄດ້ຈັ່ງໃດ? ເຂົາເປັນພໍ່ລູກກັນແທ້ໆນັ້ນແໝ. ເຂົາເປັນສາຍເລືອດດຽວກັນ. ເຈົ້າບໍ່ມັກບໍ່ຊອບ ມັນກໍເລື່ອງຂອງເຈົ້າ, ເພາະວ່າເດັກນ້ອຍກໍຢູ່ກັບພໍ່ເຂົາ ເຂົາມີຄວາມອົບອຸ່ນ, ມັນກໍຕ້ອງໃຫ້ເຂົາໄດ້ຢູ່ກັນບ້າງ. ຄືບໍ່ນຶກເຖິງຈິດໃຈເດັກນ້ອຍ ດີກວ່າຊິໄປນຶກເຖິງແຕ່ໂຕເຈົ້າຂອງ ຫຼືວ່າໄປເອົາໃຈ FC ເຈົ້າຂອງ. ໂຟກັສຕິລະ ໂຟກັສທີ່ລູກເຈົ້າຂອງ ວ່າລູກເຈົ້າຂອງນີ້ມັກອີ່ຫຍັງແທ້ ຮັກອີ່ຫຍັງແທ້. ຢ່າໄປດີໄຊລູກເຈົ້າຂອງແໝ ວ່າເຂົາຈະມັກຕົງນັ້ນ ເຂົາຈະມັກຕົງນີ້. ມັນບໍ່ມີໃຜຮູ້ຈິດໃຈຂອງແຕ່ລະຄົນຂ້າງໃນໄດ້ດອກພີ່ນ້ອງ. ທຸກຄົນ ບໍ່ວ່າເດັກນ້ອຍ ບໍ່ວ່າຜູ້ໃຫຍ່ ມັນບໍ່ມີໃຜຮູ້ໃສເລິກໆໄດ້ດອກ. ຍັງສູ້ລະປ່ອຍໃຫ້ເຂົາມີອິດສະຫຼະ ມີຄວາມອົບອຸ່ນ ທັງຈາກພໍ່ ແລະ ຈາກແມ່ ມັນຊິດີທີ່ສຸດເດ້ພີ່ນ້ອງ. ເພາະວ່າຫຍັງ? ເພາະວ່າມັນຊິບໍ່ເກີດບັນຫາ ຍາມເຂົາໃຫຍ່ມາ ໝູ່ພວກເຂົາກໍຈະຖາມວ່າ ພໍ່ມຶງເປັນໃຜ? ແມ່ມຶງເປັນໃຜ? ບໍ່ເຫັນບໍ ພວກດາລາ ຫຼືວ່າຄົນດັງຕ່າງໆ ທີ່ເພິ່ນມາເວົ້າໃຫ້ຟັງຢູ່ວ່າລູກເພິ່ນມີບັນຫາທາງໝູ່ໆພວກໆ ທີ່ໂຮງຮຽນຖາມເພິ່ນ ເພິ່ນວ່າຈັ່ງໃດ ເພິ່ນຕອບຈັ່ງໃດ ເຂົາກໍອອກມາເວົ້າໃຫ້ຟັງຢູ່. ເປັນຫຍັງຄືຈັ່ງບໍ່ພາກັນຄິດ ແລ້ວກໍເກັບເອົາຕົງນັ້ນມາປະຕິບັດກັບລູກ, ຊຶ່ງເຈົ້າຂອງກໍເປັນໄອດອນ ເນັດໄອດອນທັງສອງຝ່າຍ. ຄືບໍ່ເຮັດໃຫ້ມັນເປັນຕົວຢ່າງທີ່ດີຂອງສັງຄົມແດ່ ວ່າແມ່ນຊິເລີກກັນ ຫຼືວ່າພໍ່ແມ່ຊິເປັນບັນຫາອີ່ຫຍັງ? ບາງຄົນເຂົາເສບ ຫຼືວ່າເປັນ FC ນັ້ນ ເຂົາບໍ່ໄດ້ໄປໂຟກັສໃນຊີວິດເຈົ້າເລິກເຊິ່ງຂະໜາດນັ້ນເດ້ ວ່າເຈົ້າຊິໄປມີໃຜອີ່ຫຍັງຈັ່ງໃດ. ເຂົາໂຟກັສທີ່ເດັກນ້ອຍ, ເດັກນ້ອຍໃຫຍ່ຂຶ້ນມາຈາກການແຕກແຍກ ແຕ່ວ່າພໍ່ແມ່ໄດ້ດູແລກັນເປັນຢ່າງດີ. ຖ້າເກີດວ່າມີບັນຫາຕອນໃຫຍ່ ເຂົາກໍຈັ່ງຄ່ອຍຊິວ່າອີກເທື່ອໜຶ່ງວ່າມັນບໍ່ແມ່ນພໍ່ແມ່ຈັ່ງຊັ້ນຈັ່ງຊີ້, ມັນແຮ່ງຊິບໍ່ໄປຊ້ຳເຕີມເດັກນ້ອຍແມ່ນບໍ່ລະ? ມັນຊິກາຍເປັນວ່າ ຊ່ວງໄວລຸ້ນ ຊ່ວງໄວແລງ ເຂົາກໍຊິມີຄຳຕອບຄຳຖາມ. ແຕ່ຖາມວ່າໃຫ້ໂຊຊຽວຢຸດ ເຂົາຢຸດບໍ່ໄດ້ດອກ, ເຂົາບໍ່ມີໃຜຢຸດດອກ. ເພາະວ່າເຈົ້າເປັນຄົນດັງ, ເຈົ້າເປັນຄົນຂອງໂຊຊຽວອະ, ເຂົາກໍຕ້ອງເວົ້າເຖິງເຈົ້າຢູ່ດີ. ຕາບໃດທີ່ເຈົ້າຍັງຢູ່ໂລດແລ່ນຢູ່ໃນໂຊຊຽວ ຫຼືເຈົ້າຊິບໍ່ໂລດແລ່ນກໍຊ່າງ, ແຕ່ເຈົ້າຄືຄົນຂອງສັງຄົມແມ່ນບໍ່ລະ? ເຈົ້າກໍຕ້ອງຍອມຮັບໃຫ້ມັນໄດ້. ຄືບໍ່ປ່ອຍໃຫ້ລູກມີຄວາມສຸກທັງພໍ່ ແລະ ທັງແມ່? ໃນເມື່ອກໍໄດ້ເວົ້າກັນ ຕົກລົງກັນ ຂໍອະນຸຍາດກັນແລ້ວ ອີ່ຫຍັງກັນແລ້ວ, ມັນກໍສົມຄວນບໍ່? ມັນກໍດີອະ. ແລ້ວຖ້າເກີດລູກເຂົາໄດ້ມາຮັບຮູ້ ຫຼືວ່າມາສຶກສາກັບພໍ່ເຂົາ, ຊຶ່ງຜູ້ໃຫຍ່ບ້ານຟິນແລນລາວບໍ່ໄດ້ເຮັດອີ່ຫຍັງຜິດນະ, ລາວກໍມີແຕ່ເຮັດທຸລະກິດທີ່ເຕີບໃຫຍ່. FC ບາງກຸ່ມບາງພວກກໍດີ, ບາງກຸ່ມບາງພວກກໍບໍ່ໄດ້ດີເດ້. ເຂົາບໍ່ໄດ້ສະໜັບສະໜູນພວກເຈົ້າໃຫ້ ບໍ່ໄດ້ເຫັນດີເຫັນງາມທີ່ພວກເຈົ້າລ່ຳລວຍທັງສອງຝ່າຍ. ເຂົາບໍ່ໄດ້ ບາງຄົນເຂົາກໍມາດ້ວຍຄວາມອິດສາເດ້ ແມ່ນບໍ່? ພວກເຈົ້າຊິໄປຕາມເກມອີ່ຫຍັງມາກມາຍບໍ່ໄດ້. ເຈົ້າຄືບໍ່ເວົ້າກັນໃຫ້ຮູ້ເລື່ອງທັງສອງຝ່າຍ? ແລ້ວກະເລື່ອງລູກ, ແຕ່ເລື່ອງອື່ນນະ ພວກເຈົ້າຊິໄປຈັ່ງໃດນັ້ນ ບາງກຸ່ມບາງພວກເຂົາກໍບໍ່ໄດ້ສົນໃຈເດ້. ເຂົາມາສົນໃຈ ເຂົາມາໂຟກັສທີ່ລູກເຈົ້າ ວ່າຄືບໍ່ໃຫ້ຄວາມອົບອຸ່ນທັງສອງຝ່າຍ, ທັງໆທີ່ກໍຮັບຜິດຊອບກັນທັງສອງຝ່າຍຢູ່, ກໍເວົ້າກັນດີໆ. ເປັນຫຍັງຈະຕ້ອງມາແບບວ່າມີດຣາມາເລື່ອງລູກເລື່ອງເຕົ້າ, ຈະຕ້ອງເອີ້ນພໍ່ລ້ຽງຈັ່ງຊັ້ນ. ໂອ້ ເຈົ້າໃຫ້ເອີ້ນຈັ່ງໃດ ເຈົ້າກໍໃຫ້ເອີ້ນໄປ, ມັນບໍ່ເປັນຫຍັງດອກ. ຫາກແຕ່ວ່າພໍ່ເຂົານະ ພໍ່ເຂົານະ ຊິໄປກີດເຂົາ ກີດກັນເຮັດຫຍັງຫຼາຍກະດໍກະເດຍ ແມ່ນບໍ່ລະ? ໃຫ້ເຂົາໄດ້ມີຄວາມອົບອຸ່ນນຳກັນ, ຈັ່ງໃດກໍພໍ່ແທ້ເຂົາ, ພໍ່ແທ້ກໍຄືພໍ່ແທ້ເດ້ພີ່ນ້ອງ ແມ່ນບໍ່? ຄຸຍກັນດີໆ ຄືຈັ່ງດາລາທີ່ເພິ່ນດັງນັ້ນນະ ທີ່ເພິ່ນຢູ່ນຳກັນບໍ່ໄດ້ ແລ້ວເພິ່ນແຍກທາງກັນ, ຕ່າງຄົນກໍຕ່າງແຕ່ງງານ, ລູກເພິ່ນກໍຍັງມີຄວາມສຸກ, ແລ້ວເພິ່ນກໍໄປຫາພໍ່ເພິ່ນ, ເພິ່ນກໍມີຄວາມສຸກ, ໄປຫາແມ່ເພິ່ນ, ເພິ່ນກໍມີຄວາມສຸກ. ຄືວ່າຄວາມສຸກ ຄວາມອົບອຸ່ນ ພວກເພິ່ນໃຫ້ລູກນີ້ແບບບໍ່ໄດ້ຂາດ, ເພິ່ນກໍເປັນຕົວຢ່າງທີ່ດີໆ. ລິນນະບໍ່ເຂົ້າໃຈນະວ່າພວກທີ່ມີລູກເປັນຫຍັງຄືບໍ່ຫຍິບຍົກເອົາຕົວຢ່າງດີໆມາປະຕິບັດກັບລູກ. ເພື່ອທີ່ບໍ່ໃຫ້ລູກໄດ້ມາເກີດບັນຫາ. ເພາະວ່າຖ້າເກີດວ່າເດັກນ້ອຍເຂົາໄດ້ຮັບສານ, ຢ່າລືມນະ ມັນເປັນສາຍໃຍເດ້ພີ່ນ້ອງ, ມັນເປັນສາຍໃຍເຂົ້າມານີ້ ມັນມາສູ່ລູກເຮົາໄດ້ເດ້. ບາງເທື່ອສາຍໃຍຕ່າງໆນີ້ ເຮົາບໍ່ຮູ້ໂຕດອກວ່າລູກເຮົານີ້ຊິໄດ້ຮັບຜົນກະທົບອີ່ຫຍັງແດ່ ຈັ່ງໃດແດ່. ຫ່າລາງເທື່ອເຂົາໄດ້ຮັບສານໂດຍທີ່ບໍ່ຮູ້ໂຕ ເຂົາອາດຊິເປັນ ລິນຢ້ານເດ້. ລິນຢ້ານທີ່ຢ້ານເດັກນ້ອຍເປັນໂລກຊຶມເສົ້າມາກ ເພາະວ່າອັນນີ້ມັນຄົນໃກ້ໂຕຂອງລິນເນາະ. ພໍ່ແມ່ບໍ່ວ່າຖືກກັນຈັ່ງຊີ້ລະແຍ່ງກັນເດ້ ຕອນນ້ອຍນະ ແຍ່ງກັນໄປແຍ່ງກັນມາ ຄືຕົກລົງກັນບໍ່ໄດ້ ຈົນລູກໃຫຍ່ ຈົນລູກເປັນໄວລຸ້ນນະ ແມ່ກໍມີຜົວໃໝ່ຈັ່ງຊີ້ນະ ແລ້ວກໍຄິດຊິໃຫ້ລູກເອີ້ນຜົວໃໝ່ເຈົ້າຂອງ ຢາກໃຫ້ຜົວໃໝ່ຮັກລູກ ຢາກໃຫ້ລູກຮັກຜົວໃໝ່ ບໍ່ຢາກໃຫ້ລູກມາຂ້ອງກ່ຽວກັບພໍ່ ກັບຜົວເກົ່າເຈົ້າຂອງຈັ່ງຊີ້. ບັນຫາດຽວກັນເລີຍ ຜົນສຸດທ້າຍແລ້ວ ກາຍເປັນລູກເປັນໂລກຊຶມເສົ້າ ລູກເປັນໂລກແພນິກ. ລິນບໍ່ຢາກໃຫ້ເກີດບັນຫາແບບນີ້ເກີດຂຶ້ນກັບເດັກນ້ອຍ ເຊິ່ງມັນແກ້ໄຂຍາກມາກເລີຍ ແລ້ວມັນໄປສ້າງຄວາມເດືອດຮ້ອນໃຫ້ສັງຄົມ ສ້າງຄວາມເດືອດຮ້ອນໃຫ້ຄົນອື່ນຫັ້ນນະ. ລິນກໍເລີຍຄິດວ່າ ເອົາ ໃນເມື່ອຜູ້ໃຫຍ່ບ້ານຟິນແລນລາວເພີເຟັກຂະໜາດນີ້ ລູກລາວຍິ່ງໄດ້ມາຮັບຄວາມອົບອຸ່ນ ລູກລາວແຮ່ງຊິພູມໃຈ ດີໃຈເນາະ ດີໃຈໃນພໍ່ ວ່າ ອຸ້ຍ ພໍ່ສັນນະເກັ່ງແນວນັ້ນແນວນີ້. ຖາມວ່າລິນບໍ່ໄດ້ຫ້າມດອກ ຫຼືວ່າສັງຄົມທຸກຄົນເຂົາກໍບໍ່ໄດ້ຫ້າມດອກ ວ່າຊິຢາກໃຫ້ລູກໄປຮັກພໍ່ລ້ຽງ ຫຼືວ່າແມ່ລ້ຽງຈັ່ງຊີ້ເນາະ ເປັນການດີດ້ວຍຊ້ຳ ຖ້າເຈົ້າຮັກດ້ວຍຄວາມຈິງໃຈ ແມ່ນບໍ່? ມັນແຮ່ງຊິເຮັດໃຫ້ເດັກນ້ອຍມີຄວາມອົບອຸ່ນ. ພຽງແຕ່ວ່າຢ່າເອົາທິຕິໄປລົງກັບເດັກນ້ອຍ ສ່ຳນັ້ນລະ. ປ່ອຍວາງ ປ່ອຍຜ່ານ ອີ່ຫຍັງທີ່ມັນຄິດວ່າບໍ່ຖືກຫູຖືກຕາເຈົ້າຂອງ ຖ້າມັນກ່ຽວກັບລູກ ກໍໃຫ້ມອງຜ່ານຊະ. ເພາະວ່າຖ້າເຂົາໄປຢູ່ກັບພໍ່ເຂົາ ຍິ່ງຖ້າໄປຢູ່ກັບຜູ້ໃຫຍ່ບ້ານຟິນແລນ ລາວສອນລູກດີເນາະ ລາວສອນລູກໃຫ້ເປັນດີຕົວະ ລູກນະຊິໄດ້ເກັ່ງ ຢູ່ກັບແມ່ ແມ່ກໍເກັ່ງຢູ່ແລ້ວ ຢູ່ກັບພໍ່ ພໍ່ກໍແຮ່ງເກັ່ງ. ເຂົາຊິໄດ້ເອົາຄວາມເກັ່ງ ຄວາມສາມາດຂອງທັງພໍ່ ແລະ ທັງແມ່ນະ ມາປະສົມປະສານ ເພື່ອໃນການຕັດສິນໃຈໃຊ້ຊີວິດຂອງເຂົາໃຫ້ແຂງແກ່ງຂຶ້ນໄປເລື້ອຍໆ ເລື້ອຍໆ. ຍິ່ງຖ້າຍິ່ງຢາກຈະສອນໃຫ້ລູກເດີນສາຍອາຊີບໝໍລົງໝໍລຳ ຫຼືວ່າສິນລະປິນ ຫຼືວ່າອີ່ຫຍັງຕ່າງໆຈັ່ງຊີ້ນະ ຍິ່ງເປັນການດີ ຍິ່ງບໍ່ຕ້ອງຢາກໃຫ້ລູກແບບມີຂໍ້ບົກຜ່ອງໃນເລື່ອງນີ້ເລີຍ ເພາະວ່າຈັ່ງໃດລູກກໍຕ້ອງຖືກແນ່ນອນ. ສັງຄົມນີ້ເຂົາຈະຕ້ອງຈີ້ແນ່ນອນ. ດຽວລູກຊິບໍ່ມີຄວາມເຂັ້ມແຂງເດ້ ດຽວລູກຊິມີບັນຫາເດ້. ພາກັນຄິດໃໝ່ຊະ ຄັນຄິດໄດ້ຫັ້ນເນາະ. ລິນບໍ່ໄດ້ຂໍໄປສັ່ງໄປສອນດອກ ພຽງແຕ່ວ່າລິນກໍເປັນອີກສຽງໜຶ່ງນ້ອຍໆເນາະ ບາດເທື່ອວ່າໄປເວົ້າໃຫ້ໄດ້ຄິດແດ່ຈັກແງ່ໜຶ່ງຈັ່ງຊີ້ ໂດຍການທີ່ວ່າບໍ່ໄດ້ອະຄະຕິ ຫຼືວ່າລິນກໍແຄ່ເປັນ FC ຫຼືວ່າຢູ່ປາຍແຖວດອກ ພູດເຖິງວ່ານະ. ພຽງແຕ່ວ່າ ໂອ້ຍ ມັນຂ່າວດັງ ລິນກໍເລີຍຢາກອອກມາສະແດງຄວາມຄິດເຫັນບ້າງວ່າ ເອົາ ມັນເປັນອີ່ຫຍັງຄືເປັນຈັ່ງຊີ້ ຄືຈັ່ງບໍ່ຈັ່ງຊັ້ນຈັ່ງຊີ້ນັ້ນນາ. ມັນເປັນອີກໜຶ່ງສຽງຂອງປະຊາຊົນທີ່ເຫັນຄົນດັງແລ້ວມີບັນຫາ ກໍຢາກໃຊ້ສິດໃຊ້ສຽງຕົງນີ້ ແຄ່ນັ້ນລະ ບໍ່ໄດ້ມີອີ່ຫຍັງດອກ. ອັນນັ້ນ ເພາະວ່າຄົນທີ່ດັງແລ້ວມັນກໍມີຫຼາກຫຼາຍ FC ທີ່ຈະເຂົ້າມາສະແດງຄວາມຄິດເຫັນຕ່າງໆນານາເນາະ. ລິນກໍເລີຍຢາກມີສິດມີສຽງຕົງນັ້ນ ກໍຢາກເກາະແສງເກາະນັ້ນເກາະນີ້ ມັນເປັນເລື່ອງທຳມະດາ. ແຕ່ວ່າບາງຄົນກໍເກາະແສງດີ ບາງຄົນກໍເກາະແສງເພື່ອທຳລາຍ. ຢ່າລືມວ່າທຸກຄົນ 100 ຄົນນີ້ ເຂົາບໍ່ໄດ້ຍິນ ເຂົາໄມ່ໄດ້ຍິນດີຍິນຮ້າຍກັບພວກຄຸນທີ່ພວກຄຸນຮ່ຳລວຍຂຶ້ນມາ ເຂົາໄມ່ໄດ້ຍິນດີຍິນຮ້າຍກັບພວກຄຸນທີ່ພວກຄຸນມີຄວາມສຸກ. ມັນມີຫຼາຍປະເພດເດ້ພີ່ນ້ອງ. ຖ້າຜູ້ໃດເປັນຄົນດັງນີ້ຕ້ອງເຂັ້ມແຂງພໍສົມຄວນ. ກໍຍອມຮັບພວກເພິ່ນຄືກັນວ່າພວກເພິ່ນນີ້ພາກັນເຂັ້ມແຂງແຮງອີ່ຫຼີອີ່ຫຼໍ. ແຕ່ວ່າທັງນີ້ທັງນັ້ນ ໃນເມື່ອເຂັ້ມແຂງກັນແລ້ວ ປັບຄວາມເຂົ້າໃຈກັນຊະ ເລື່ອງລູກເລື່ອງເຕົ້ານີ້ ປ່ອຍໃຫ້ມັນເປັນໄປຕາມທຳມະຊາດ ແລ້ວເດັກນ້ອຍເຂົາຊິມີຄວາມສຸກ. ເອົາຕົວຢ່າງດີໆທີ່ເຂົາປະຕິບັດກັບລູກມາ ແລ້ວກໍເອົາມາພັດທະນາ. ອັນໃດທີ່ມັນແລ້ວໄປແລ້ວ ກໍຄືແລ້ວກັນໄປ ແລ້ວກໍເລີ່ມຕົ້ນໃໝ່. ເຈົ້າຊິໄປຮຸບປາກ FC ຫຼືວ່າຮຸບປາກພວກໂຊຊຽວ ເຈົ້າໄປຢຸດບໍ່ໄດ້ດອກ. ເຖິງເຈົ້າບອກຢ່າງໜຶ່ງ ເຂົາກໍໄປເວົ້າອີກຢ່າງໜຶ່ງ ເວົ້າອີກແນວໜຶ່ງແນວໜຶ່ງ ໄປເລື້ອຍໆ ບໍ່ມີໃຜຢຸດປາກໂຊຊຽວໄດ້. ແມ້ກະທັ່ງພະເຈົ້າຢູ່ຫົວກໍບໍ່ສາມາດທີ່ຈະຢຸດປາກໂຊຊຽວໄດ້. ເພາະສະນັ້ນຕ້ອງລອຍຕາມ ແລ້ວກໍເຮັດໃນສິ່ງທີ່ຖືກຕ້ອງ. ບາງເທື່ອມັນກໍຊິເປັນເກາະກຳບັງຂອງພວກເຈົ້າວ່າ ມັນຊິເດີນທາງໄປຈັ່ງໃດ, ລູກເຮົາຊິເຕີບໃຫຍ່ໄປໃນລັກສະນະໃດ, ລູກເຮົາຈັ່ງຄ່ອຍຊິບໍ່ມີບັນຫາ. ອັນນີ້ລິນກໍເປັນສຽງໜ້ອຍໆເດີ ຝາກໄວ້ຄິດເດີຈ້າເດີ. ສຳລັບຄລິບນີ້ກໍຍາວພໍສົມຄວນ ຂໍໂທດຫຼາຍໆເດີຈ້າ. ຄັນລິນເວົ້າຜິດພາດປະການໃດກໍຂໍໂທດຂໍອະໄພຫຼາຍໆເດີຈ້າເດີ. ລິນກໍແຄ່ສຽງເລັກໆນ້ອຍໆ ຢາກມາອອກສະແດງຄວາມຄິດເຫັນນິດໆໜ້ອຍໆລະຈ້າ. ດຽວພົບພໍ້ກັນໃໝ່ຄລິບໜ້າເດີຈ້າເດີ. ສະຫວັດດີຄ່ະ.